ກາບສະບາຍດີ ສະບາຍດີ ແລະ ສະຫວັດດີເດີ ພໍ່ແມ່ພີ່ນ້ອງ FC ກັນເໝິດສູ່ຄູ່ສູ່ຄົນ ບໍ່ວ່າທາງຝັ່ງລາວ ທາງຝັ່ງໄທ ຫຼື ຕ່າງປະເທດ ຍິນດີຕ້ອນຮັບເຂົ້າສູ່ຊ່ອງບ່າວຈະໝ່ຳອີກແລ້ວ. ຕອນນີ້ກໍມາລົກກ້າກັບແມ່ນ້ອງໂຕໂນ່ ກັບປ້ານາງ ແລ້ວກໍຍາຍ ນີ້ ລົກກ້າ ບັນຍາກາດຍາມເຊົ້າໆ ພໍ່ແມ່ພີ່ນ້ອງ. ໂຕໂນ່ ສະບາຍດີລູກ. ໂຕໂນ່ກິນເຂົ້າແລ້ວບໍ່ລູກ? ກິນແລ້ວ. ນີ້ໂນ່ນັ່ງເປເດີ ນອນເປຖ້າເດີ. ນີ້ ຜູກໃສ່ກົ້ນລົດເລີຍ. ໄປ ໂຕໂນ່ນັ່ງຖ້າ. ເຂົ້າງາມ ນີ້ ບ່ອນວ່າຈະມາດຳກັບແມ່ນ້ອງໂຕໂນ່ ຄືວານນີ້ລົກກ້າໄດ້ສ່ຳນີ້ ກ້າຍາກ. ສະບາຍດີນ້ອງແອນນາ. ໜຶ້ງເຂົ້າບໍ່? ໄດ້ຫຍັງກິນແລງ? ບໍ່ມີຫຍັງກິນ. ສະບາຍດີຕຸນ. ກິນໄຂ່. ໂອ້ ໃຜຈະນອນນີ້ ແມ່ເຖົ້າບໍ່? ຈະເລີຍນອນຢູ່ເທິງ. ໂອ້ ໜຶ້ງເຂົ້າຄ່ຳແທ້ນີ້ 5 ໂມງແລ້ວ 5 ໂມງປາຍ. ໂອ້ ບ່ອນນັ່ງເຢັນເພິ່ນເນາະນີ້ເນາະ. ຂ້າງບົວ ໂອ້ ຂວດແລ້ວບໍ່ແມ່ເຖົ້າ? ຂວດໄດ້ຈັກມື້ແລ້ວນີ້? ສາມສອບ. ສະບາຍດີແມ່ເຖົ້າ. ສະບາຍດີ. ສອງ. ອໍ ສະບາຍດີ. ຂວດຖົມ. ຍາມມື້ແລງລະຖົມບໍ່? ປິດບໍ່? ປິດ ປິດແລ້ວ ຖົມ ຖົມຍັງ. ອໍ ໄດ້ຫຍັງກິນເຂົ້າແລງ? ບໍ່ມີ. ຖ່ານນະຍັງບໍ່ທັນໄດ້ຂາຍເນາະ. ໄດ້ຂາຍຫ້າສອບ. ໂອ້ ມັດລຽບຮ້ອຍແລ້ວບໍ່ແມ່ເຖົ້າ? ມັດໄດ້ຫ້າສອບ. ໂອ້ ເຫັນນ້ອງແອນນາໜຶ້ງເຂົ້າວ່າ ໄດ້ຫຍັງເດ້ກິນແລງ? ບໍ່ມີຂອງກິນເນາະແມ່ເຖົ້າ. ເຮົາກໍຫາກໍມາແຕ່ດຳນາ 4 ໂມງ ໄປແຕ່ 6 ໂມງ 6 ໂມງເຊົ້າ ໄປສາກໂລດຍາມມື້ເຊົ້າເດີ ຕັ້ງຈອບເຮືອນໃຫ້ເລີຍເດີ. ຕົ້ນບໍ່ໄດ້ມາຫາແມ່ເຖົ້າ. ນ້ຳມັນນີ້ກໍໃສເລີຍເນາະ ຂ້າເຮົາດູດໜອງມານີ້ເນາະ. ບໍ່ອັດປາກອັດດັງເລີຍເນາະແມ່ເຖົ້າເນາະ. ອັນນັ້ນມັນອັນນັ້ນແຫຼະເນາະ ມັນຢາກລຸເດ້ຫະ. ແມ່ເຖົ້າເຮັດຫຍັງເດ້ ກິນໄດ້ຫຍັງກິນເດ້? ອ້ອມບໍ່ຂີ້ເຫຼັກມື ເຮົາເອົາຊີ້ນໄກ່ໃຫ້. ຊີ້ນໄກ່ຫັ້ນຍັງຢູ່ສອງສາມຕອກ. ພໍໄດ້ເໝືອດໃສ່ ຈັກຊິໃສ່ຫຍັງເດ້ແມ່ເຖົ້າ. ປີ້ງກິນກໍແຊບ. ດຽວຊິຍ່າງໄປເອົາຊີ້ນໄກ່ເດີ ສອງຜູ້ລະຕອກມາປີ້ງກິນ. ໃຫ້ເຈົ້າຍ່າງໄປເອົາເລີຍ ແລ້ວເອົາຊີ້ນຕອກໃຫ້ ຊີ້ນໄກ່ແມ່ຕາໂນ່ເຮັດຫັ້ນແຫຼະ ຈົ່ງໄວ້ໃຫ້ພໍ່ເຖົ້າຄູນນຳວ່າ ເຜື່ອເພິ່ນມາ. ໂທແລ້ວ ຍັງບໍ່ທັນ ຝົນຍັງບໍ່ທັນຕົກເລີຍ. ໄປຮັບຈ້າງດຳນານີ້ກະ ເພິ່ນກະດູດນ້ຳຄອງໃສ່ ນ້ຳຄອງຄືນ້ຳຄຳຫັ້ນນະແມ່ເຖົ້າ ນ້ຳໜອງນ້ຳຄຳມັນໄຫຼ ແຖວນັ້ນນ້ຳຄຳເດ້ ກໍບໍ່ໄດ້ຖ່າຍໃຫ້ພໍ່ແມ່ FC ເບິ່ງດອກ ເພາະເພິ່ນເປີດເພງ ເພິ່ນເປີດເພງ ບັນຍາກາດກໍດີຢູ່ ຄັນເພິ່ນບໍ່ເປີດເພງອ້ອມຂ້າງອ້ອມແມວຖ່າຍໄດ້. ລົກກ້າມື້ນີ້ ລົກກ້ານາເຂົ້າເຈົ້າ ແລ້ວແມ່ນບໍ່ບາດນີ້? ເມືອບາດນີ້ເນາະ ໄປພັກຜ່ອນພຸ້ນແຫຼະ ໄປພັກຜ່ອນຢູ່ຕູບ ບໍ່ໄດ້ໄປໃສໝົດມື້. ໂອ້ຍ ເມື່ອຍ ບໍ່ໄດ້ໄປ ເມື່ອຍ ຫາ ປານນັ້ນຊິໄປຮັບຈ້າງດຳນາ ຊິບໍ່ເປັນວິນບໍ່ແມ່ເຖົ້າ? ຮັບຈ້າງກໍຢາກໄປຢູ່ເນາະແມ່ເຖົ້າເນາະ. ຊ່ຳຜູ້ເຖົ້າເຮັດໄດ້ແລ້ວແມ່ເຖົ້າເນາະ. ດຽວເຮົາຊີ້ນນັ້ນໄກ່ມາໃຫ້ຜູ້ລະຕອກ ພໍໄດ້ປີ້ງກິນ. ຍ່າງກໍຈົນຕີນທົ່ວເນາະ ຍົກຂາບໍ່ຂຶ້ນນະແມ່ເຖົ້າ ເມື່ອຍແຮງ. ເອີ ເຈົ້ານັ່ງຫຼິ້ນຕູບ ເຮັດຕູບຫຼິ້ນເນາະແມ່ເຖົ້າເນາະ ນອນເຢັນແມ່ນບໍ່? ຈັກໜ້ອຍຊິໄປເອົາຊີ້ນໄກ່ມາໃຫ້ ສາມຕອກ ພໍໄດ້ປີ້ງກິນແລງ. ມື້ນະ ອ່ອມບໍ່ຂີ້ເຫຼັກຫະ? ອ່ອມໃສ່ໄກ່ຫັ້ນແຫຼະ. ອັນນີ້ກໍປ່ຽນເປັນເຮືອນຄົວບໍ່ບາດນີ້? ເຮັດເອງເຮືອນຄົວນ້ອຍ ພໍໄດ້ຕັ້ງນ້ຳ. ເອີ ນີ້ຕູບເຮົາກະເຮັດເອງ ພໍໄດ້ນອນເຢັນເນາະແມ່ເຖົ້າເນາະ. ເອີ ກໍນີ້ພໍໄດ້ນອນເຢັນນອນ. ຜ້ານີ້ເອົາມາໃສຊະແມ່ເຖົ້າ? ເກັບເອົາບໍ່? ຜ້າຢາງນີ້ ເອົາມາແຕ່ເຮືອນໃໝ່. ເອີ ໂຕເຂົາ ໂອ້ ເກັບມາ ເກັບມາມຸງບ່ອນນອນແມ່ເຖົ້າ. ເບິ່ງດູ ກະຕິກນ້ຳກ້ອນມີຫຍັງ? ມີກາເຟນົມບໍ່ ຫຼືມີຫຍັງ? ໂອ້ ມີນ້ຳກ້ອນນີ້ ກະຕິກກໍນ້ອຍແທ້ເນາະແມ່ເຖົ້າເນາະ. ບໍ່ພໍເທົ່າໃດມັນກໍລະລາຍແລ້ວ ນ້ຳເຢັນ. ສະບາຍດີ ທ່ານ ສະບາຍດີ. ມາແຕ່ດຳນາບໍ່ລູກ? ໂດຍ. ໄປນັ່ງເບິ່ງພໍ່ດຳນາ. ໂດຍ. ໂດຍ. ໄປດູມີດຳເລີຍ ໄປດູເນາະ. ອ້າວ ຍັງເຮືອນຄົວບາດນີ້. ເອີ ຍັງຊິເຮັດເຮືອນຄົວ. ຄົວແລ້ວຊິເຮັດດຽວນີ້ລະ. ລວດເດ້ ເຫັນບໍ່ ເຮົາຈູດນັ້ນນະ. ເຮົາຈູດນັ້ນຢາງຫັ້ນເດ້ ໄປເອົາເລີຍລວດນະ ໄປຕັດເອົາແມ່ເຖົ້າ. ເຫັນບໍ່ຢາງຫັ້ນ ຢາງຕີດລົດຂ້າງເຮືອນນະ. ໝ່ອງຕົ້ນໝາກຫຸ່ງຫັ້ນເດ້. ເອີ ເອົາພ້າໄປຕັດ ຕັດ ຕັດເອົາ. ເອົາຢາປູກນີ້ລະ ດຽວນີ້ເພິ່ນນ້ຳໄຫຼມາ. ເອີ ຕອນນີ້ມີທາງນ້ຳໄຫຼ ທີ່ໄດ້ຄືຊິໂນນໄດ້ນະ. ແມ່ນ ດັງໄຟຫັ້ນນະ. ເອີ ຊິເຮັດຢູ່ນີ້ ຊິເຮັດຢູ່ນີ້ ເອີ ເຮົາ ໂອ້ ອັນນີ້ກໍພໍໄດ້ນອນເຢັນແດ່ເດ້ແມ່ເຖົ້າເນາະ. ເບິ່ງລົມນີ້ຄືຊິຝົນຊິຕົກ ກໍບໍ່ຕົກ. ບໍ່ຕົກ ບໍ່ຕົກ ລົມເຢັນນີ້ ຕົກມາແຮງໆ ນະກວ່າຈັກບາດໜຶ່ງ. ເອີ ຕົກມາແຮງເລີຍວ່າ. ໂອ້ ຖ່ານນະເອົາໄວ້ໃນນີ້ເນາະແມ່ເຖົ້າ. ເອີ ໄວ້ໃນນີ້. ຖ່ານໝຸ່ນບໍ່? ຖ່ານດີນະ. ຖ່ານດີ. ເອີ ໂອ້ ແມ່ເຖົ້າເພິ່ນຊິກິນເຂົ້າກັບຫຍັງ? ມີແຕ່ຊີ້ນ ນີ້ ຊີ້ນຫຼອດໄກ່. ໄຂ່ບໍ່ມີເດ້. ອັນນີ້ເອົາໄປໃຫ້ແມ່ເຖົ້າດູ ນີ້ຊີ້ນ ຕອກໄກ່ມາໃຫ້ແມ່ເຖົ້າປີ້ງກິນເດີ. ຍ່າງ ຍ່າງລູກ ເອົາໃຫ້ເຖົ້າກິນເດີ ກິນແລງເດີ. ຂອບໃຈຫຼາຍໆເດີ. ປີ້ງກິນແມ່ເຖົ້າ. ເດີ ຂອບໃຈຫຼາຍໆ. ເອົາເຕັ້ນ ເປັນຜູ້ບ່າວລູກ ຍ່າງເຕັ້ນເກັ່ງໆເດີ. ເຮັດແນວໃດກິນ ຊິປີ້ງກິນບໍ່? ເອີ ປີ້ງ. ຂີ້ເຫຼັກກະກິນລະມື້ນັ້ນເນາະ ບາງມື້ ມີໄກ່ ຕົ້ມກິນ. ຕົ້ມຄືຊິອ່ອນແລ້ວເນາະ. ໂດຍ ເຮົາກໍຕາກແຫ້ງຈົນມັນແຫ້ງພຸ້ນໃດ໋. ຝາກພໍ່ໆແມ່ໆເປັນກຳລັງໃຈແມ່ເຖົ້າຄຳນີ້ເດີ ພໍ່ແມ່ພີ່ນ້ອງ. ໂດຍ ນ້ຳໃຈແບ່ງກັນກິນເນາະ ມີຫຍັງກໍຊ່ອຍເຫຼືອເຊິ່ງກັນແລະກັນ ດູແລແມ່ເຖົ້າຄືເກົ່າ ມີອັນມີນີ້ກໍພໍໄດ້ແບ່ງ ພໍໄດ້ຍື່ນ. ໂດຍ ເອົາ ອັນນີ້ບ່າວຈະໝ່ຳຂໍຂອບບຸນຂອບຄຸນພໍ່ໆແມ່ໆ FC ທຸກທ່ານທີ່ເບິ່ງຄລິບບ່າວຈະໝ່ຳແຕ່ຕົ້ນຈົນຈົບ ໂດຍບໍ່ຂ້າມໂຄສະນາ ເພື່ອເປັນກຳລັງໃຈໃຫ້ບ່າວຈະໝ່ຳເຮັດຄລິບໃໝ່ໆອອກມາໃຫ້ພໍ່ແມ່ພີ່ນ້ອງໄດ້ຮັບໄດ້ຊົມ. ຂໍໃຫ້ພໍ່ແມ່ FC ທຸກທ່ານຈົ່ງມີສຸຂະພາບຮ່າງກາຍແຂງແຮງ ປາສະຈາກໂລກໄພໄຂ້ເຈັບ, ຄິດສິ່ງໃດກໍໃຫ້ໄດ້ສິ່ງນັ້ນ ສົມຄວາມມຸ່ງມາດປາດຖະໜາ. ທຳມາຄ້າຂາຍ ຊື້ໄດ້ຂາຍໝານ ເຮັດທຸລະກິດອັນໃດປະສົບຜົນສຳເລັດໃນໜ້າທີ່ການງານ ໄປໃສມາໃສຕະຫຼອດປອດໄພ. ຢູ່ດີມີແຮງແມ່ເຖົ້າເອີຍ. ກິນ ກິນໄປ. ເຂົ້ານ້ຳຊ້ຳປາຫາຍັງຢູ່ບໍ່ແມ່ເຖົ້າ? ຍັງຢູ່. ອີ່ຕົນ ເພິ່ນບໍ່ມີຂອງຢູ່ຂອງກິນ. ຝາກເປັນກຳລັງໃຈໃຫ້ບ່າວຈະໝ່ຳ ຄອບຄົວບ່າວຈະໝ່ຳ ກົດຕິດຕາມບ່າວຈະໝ່ຳ ກົດໄລກົດແຊແດ່ເດີ. ຢ່າລືມກົດກະດິ່ງ ເພື່ອບໍ່ພາດຄລິບໃໝ່ຂອງບ່າວຈະໝ່ຳ. ຫຼາຍມື້ແລ້ວບໍ່ໄດ້ລົງຄລິບ ວ່າຈະໄປຖ່າຍແບບວິວທຳມະຊາດ ດຳໄຮ່ດຳນາ ລົກກ້າ ເພິ່ນກໍເປີດເພງ ກໍເລີຍຖ່າຍບໍ່ໄດ້ເນາະ. ຖ່າຍໄດ້ຈັກໜ້ອຍ. ສະບາຍດີແມ່ເຖົ້າ ຢູ່ດີມີແຮງ ໄດ້ຂອງກິນມື້ແລງແຫຼະ. ມື້ອື່ນຈັກຊິກິນຫຍັງເນາະແມ່ເຖົ້າເນາະ. ສູ້ຕໍ່ໄປ. ໄປ ຈະໄປຊອນກະປຸກ. ອໍ ກັບແດດນີ້ ໂອ້ຍ ໄປ ໂອ້ ຢ້ານເປັນວິນນີ້ແມ່ເຖົ້າ. ຢ້ານເປັນວິນ ຢູ່ຊື່ໆ. ຂະໜາດເຮົາດຳນາກົ້ມເງີຍກົ້ມເງີຍ ໂອ້ ແມ່ນ ອົດອີ່ຫຼີເລີຍ ດຳນາລົກກ້ານີ້ ໂອ້ ປວດຫຼັງປວດແອວຂະໜາດ. ແມ່ນແຫຼະ. ເຂົ້າລົງ 7 ໂມງ ເລີກ 11 ໂມງຕອນທ່ຽງ. ເຂົ້າບ່າຍໂມງກໍເລີກ 4 ໂມງ. ໂມງເປັນໂມງ ເວລາເປັນເວລາເດ້ແມ່ເຖົ້າ. ເອີ ໂມງເປັນໂມງ. ເພິ່ນຈ້າງເນາະ ເພິ່ນກໍຢາກໄດ້ເງິນ. ແມ່ນ. ເພິ່ນຈ້າງ ເພິ່ນກໍຢາກເຮັດວຽກເຕັມທີ່ ເຮົາກໍເຮັດເຕັມທີ່ໃຫ້ເພິ່ນ. ຂ້ອຍໄປດຳນາເຕີຍແຕ່ເກົ່າແຮງກະເຕະ. ເອີ 6 ໂມງຍັງໄດ້ເລີກຢູ່. ບໍ່ ມາແລ້ວກໍມືດ ໄດ້ເຫັນຮຸ່ງ. ໂອ້ໂຫ ໃນຊົມນີ້ ໝູ່ຄົນດ່າມານຳທາງ ຕີ 5 ມັນກໍ 6 ໂມງ 7 ໂມງກໍໄດ້ເລີກ. ດຳນານາເຕີຍ ນາເຕີຍ ດຳນາເຂົາອີກແລ້ວ. ໂອ້ ໃຊ່ນາເຕີຍນີ້ ດຽວນີ້ໄປບໍ່ໄດ້ແລ້ວ. ໂດຍ ນາຕາແກນ ອີກຈັກມື້ຈຶ່ງຈະຂວັດຖ່ານແມ່ເຖົ້າ? ຮະ? ມື້ອື່ນນີ້ຊິພັກຊະກ່ອນ. ພັກຊະກ່ອນ. ວັນໃໝ່ກ່ອນ. ເອີ ໂດຍ ໂດຍ ໄປສາກທຸກເຊົ້າເດີແມ່ເຖົ້າ ເບິ່ງເຮືອນໃຫ້ເຮົາແດ່ເດີແມ່ເຖົ້າເດີ. ເອີ ໄປຈອບໆເບິ່ງ ແລ້ວກໍໄປສາກໂຄມໄວ້. ເອີ ສອງສາມໜ່ວຍກໍໄປສາກໄວ້. ເອີ ຕົກແລງມາພັດພໍໄດ້ໄຕ້ແມ່ເຖົ້າ. ສາກເອງເນາະ. ໂດຍ ສຽບເອງນະ. ເອີ ເຮົາສຽບໄວ້ໃນຫັ້ນ ພໍໄດ້ຍ່າງຫັ້ນນະ. ແມ່ເຈົ້າຍ່າງໄປຈອບເຮືອນເລີຍ. ຢູ່ດີມີແຮງພໍ່ແມ່ພີ່ນ້ອງເອີຍ.